ܡܐ ܡܨܐ ܠܘܟܘܢ ܬܡܡܝܬܘܢ ܡܢ ܐܗܐ ܚܙܝܬܐ ܩܕܝܫܘܬܘܟܘܢ؟ ܥܠܝܡ̈ܐ ܗܠܒܬ ܪܒܐ ܓܗ̈ܐ ܦܝܫܬܐ ܝܠܗ ܐܡܝܪܬܐ ܥܠܝܡ̈ܐ ܝܢܐ ܕܥܬܝܕ ܕܥܕܬܐ، ܐܢܐ ܗܡܢܢ ܥܠܝܡ̈ܐ ܝܢܐ ܩܐܡ ܕܥܕܬܐ ܙܐ. ܝܥܢܝ ܠܐ ܝܠܗ لازم بالنسبة ܕܐܚܘܢܘ̈ܬܢ ܕܥܕܬܐ ܥܬܝܩܬܐ ܕܡܕܢܚܐ، ܐܝܬ ܗܘܐ ܪܒܐ ܢܘܩܙ̈ܐ ܕممكن ܩܕܡܬܐ ܠܝܬ ܠܢ ܗܘܝܬܐ ܣܙܓܪܬܐ ܥܠܘܗ، ܡܨܝ ܠܢ ܩܕ ܣܙܓܪܚ ܥܠܗ. ܩܐ ܛܘܦܣܐ ܚܕ ܡܢ ܢܘܩܙ̈ܐ ܝܗܘܐ ܫܡܐ ܡܫܘܬܦܐ ܕܥܕܬܐ ܡܚܘܝܕܬܐ. ܕܬܪܝ ܣܕܪܐ ܕܦܛܪܝܪܟܐ. ܕܬܠܬܐ، ܐܝܢܐ ܩܐ ܒܘܬ ܩܒܠܘܬܐ ܗܘ ܢܘܩܙܐ ܕܠܐ ܡܨܝ ܠܢ ܡܛܚ ܗܘܐ ܣܙܓܪܬܐ ܥܠܘܗ ܝܗܘܐ نسبة ܕܥܕܬܐ ܟܠܕܝܬܐ، ܚܕ ܢܘܩܙܐ ܩܕ ܛܘܒܬܢܘܬܐ ܗܡܫܐ ܡܘܕܟܪܗ ܠܗ، ܚܐܨܪ ܝܠܗ ܕܨܠܐ ܡܢ ܕܪܓܐ ܕܦܛܪܝܪܟܘܬܐ. ܠܐܟܐ ܟܬܪܐ ܡܘܕܝ ܝܠܗ ܒܗܘܝܐ، ܩܕ ܚܕ شرط ܡܬܘܒܐ ܝܠܗ ܛܘܒܬܢܘܬܐ، ܩܕ ܗܘ ܦܛܪܝܪܟܐ ܕܥܕܬܐ ܡܚܘܝܕܬܐ ܕܡܕܢܚܐ ܚܘܫ ܐܡܪܚ ܠܗ، ܘܠܐ ܝܠܗ ܩܕ ܗܘܐ، ܘܒܚܝܠܐ ܕܐܠܗܐ ܐܝܟ ܕܡܘܕܟܪܝ ܐܚܢܢ ܗܝܟ ܥܕܢܐ ܬܪܥܐ ܕܝܗܒ ܫܩܠܐ، ܬܪܥܐ ܕܐܚܘܢܘܬܐ ܠܐ ܕܒܩ. ܚܝܘܒܐ ܝܘܢ ܩܐ ܕܥܬܝܕ ܡܨܝ ܓܪܒܝܬ̈ܐ ܒܘܫ ܫܪܝܪܐ ܗܘܝ ܩܐ ܚܝܘܬܐ ܕܥܕܬܐ. ܐܦܢ ܕܪܒܐ ܓܗ̈ܐ ܦܝܫܬܐ ܝܠܗ ܛܠܝܒܬܐ، ܐܝܢܐ ܠܐ ܒܥܝܚ ܦܘܩܕܢܐ ܝܢ ܐܡܪ ܝܗܒܚ ܕܦܘܠܝܛܝܩܝ̈ܐ ܕܐܟܝ ܦܠܚܝ. ܐܠܐ ܒܥܝܚ ܡܗܕܝܢܘܬܐ ܝܗܒܚ. ܝܥܢܝ ܓܘܓܚ ܥܡܐ ܥܡܗ. ܠܐ ܐܚܢܢ ܓܘܓܚ ܠܩܕܡܐ ܐܢܝ ܒܬܪ ܚܨܢ. ܒܝܠ ܚܕܟܡܐ ܦܘܠܝܛܝܩܝ̈ܐ ܘܒܝܠ ܚܕܟܡܐ ܪ̈ܫܢܐ ܕܥܕܬܐ ܗܘܝܐ ܝܢܐ ܗܡܙܡܝܬ̈ܐ، ܗܘܝܐ ܝܢܐ ܕܘܪ̈ܫܐ، ܗܘܝܐ ܝܠܗ ܕܪܝܬܐ ܕܠܘܡܐ، ܘܐܗܐ ܚܕ ܡܢܕܝ ܗܝܟ ܠܐ ܝܠܗ ܚܫܝܚܐ ܩܕ ܗܘܐ. ܒܪܟ ܡܪܝ. ܐܝܢܐ ܡܢܕܪܫ ܐܝܟ ܕܝܘܢ ܒܐܡܪܐ ܩܕ ܐܢܢܩܝܬܐ ܝܠܗ ܩܕ ܐܝܩܪܐ ܗܘܐ ܕܐܢܝ ܕܦܠܚܢܐ ܝܢܐ ܓܘ ܓܓܪܐ ܦܘܠܝܛܝܩܝܐ ܩܐ ܪ̈ܫܢܐ ܕܥܕܬܐ، ܩܐ ܥܠܡܐ، ܩܐ ܦܛܪܝܪܟܝܐ. ܐܚܢܢ ܠܐ ܒܥܝܚ ܩܕ ܐܚܟܝ ܐܝܡܢ ܕܚܕ ܐܗܘܠ ܗܘܝܐ ܝܠܗ، ܚܕ case، ܚܕ قضية ܗܘܝܐ ܝܠܗ، ܩܕ ܗܝ ܥܕܢܬܐ ܥܒܪܚ ܕܚܠܚ ܗܘܝܐ ܚܕ، ܕܐܟܝ ܐܡܪܚ ܠܗ، ܚܕ، ܗܠܒܬ ܝܐܡܪܝ ܚܒܪܐ ܕواسطة ܦܝܫܐ ܝܠܗ ܪܒܐ ܡܘܦܠܚܐ. ܐܚܢܢ ܒܥܝܚ ܩܢܘܢ، ܩܢܘܢ ܐܝܟ ܩܢܘܢ. ܫܘܠܛܢܐ ܗܘ ܡܢܕܝ ܕܥܒܕ ܠܗ ܩܐ ܕܝܢ، ܐܢ ܓܘ ܒܓܕܕ ܘܐܢ ܓܘ إقليم ܕكردستان، ܠܐ ܝܠܗ ܚܕ ܡܢܬܐ ܐܢ ܥܒܕ ܚܕ ܛܒܬܐ ܩܐ ܕܝܢ. ܚܝ̈ܐ ܓܘܝܐ ܕܥܕܬܐ ܘܕܘܪܐ ܕܥܠܝܡ̈ܐ ܘܫܘܬܐܣ̈ܐ ܡܫܚܠܦܐ. ܟܠܝܬܐ ܒܘܬ ܚܘܝܕܐ ܘܩܘܪܒܝܘܬܐ ܥܡ ܥܕܬ̈ܐ ܐܚܪ̈ܢܐ ܚܬܘ̈ܬܐ. ܐܣܘܪ̈ܐ ܐܬܪ̈ܝܐ ܘܨܒܘܬܐ ܐܘܡܬܢܝܬܐ ܘܡܠܘܐ̈ܐ ܐܚܪ̈ܢܐ ܡܫܚܠܦܐ. ܒܐܗܐ ܬܦܩܬܐ ܕܝܠܢܝܬܐ ܥܡ ܩܕܝܫܘܬܗ ܡܪܝ ܐܘܐ ܬܠܝܬܝܐ، ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܥܝܪܩ ܘܬܒܝܠ.